ܐܕܝܘܡ ܫܪܚ ܕܪܣܐ ܬܪܝܢܐ ܕܟܝܡܝܐ صف 6. ܐܫܬܐ ܐܝܬܠܢ ܝܠܗ ܚܕ وزاري، 12 وزاري. ܐܕܝܘܡ ܫܪܚ، ܡܟܡܠܚ ܚܕ ܕܪܣܐ ܕܥܒܝܪܐ ܡܘܕܝ ܝܘܚ ܐܡܝܪܐ ܓܘ ܕܝܗ، ܡܟܡܠܚ ܠܗ ܐܕܝܘܡ ܚܕ ܡܘܕܝ ܕܐܡܪܚ. ܐܝܬܠܢ ܐܣܐ ܕܠܒܫܬܐ ܠܐ ܗܡܪ ܗܘܐ ܠܢ ܓܠܚ ܠܗ ܚܕ ܦܘܥܠܐ ܛܟܣܐ ܬܩܝܠܐ ܠܒܘܠܒܠܐ، ܒܪܐ ܐܘܐ إنه ܡܙܚ ܨܘܒܐ ܕܦܘܥܠܐ ܠܚܕ ܨܘܒܐ ܐܚܪܢܐ، ܕܡܘܕܝ ܕܫܝܦܬܐ ܕܐܘܐ ܒܘܠܒܠܐ. ܐܬܢ ܚܙܝ ܡܘܕܝ ܥܠܬܐ ܕܐܘܐ ܒܘܠܒܠܐ، ܐܡܪܢܝ ܫܘܚܠܦܐ ܓܘ ܩܢܛܪܢܬܐ. ܕܥܪܢ ܕܥܒܕܢ ܒܚܕ ܟܪܝܘܬܐ ܠܐ إنه ܓܘ ܡܙܝܕܬܐ ܕܦܥܠܢ̈ܐ، ܩܢܛܪܢܬܐ ܕܦܥܠܢ̈ܐ، ܐܢ ܡܙܝܕ ܠܝ ܡܙܚ ܠܨܘܒܐ، ܡܙܚ ܦܘܥܠܐ ܠܨܘܒܐ ܕܐܝܬܠܢܝ ܝܡܝܢܐ، ܠܕܐܢܝ ܨܘܒܐ ܠܝܡܝܢܐ. ܡܙܚ ܠܨܘܒܐ ܕܡܝܡܝܢܐ، ܐܝܓܗ ܕܡܙܚ ܠܨܘܒܐ ܕܝܡܝܢܐ، زايد ܡܢ ܣܘܪܗܒܐ ܩܕܡܝܐ. ܒܬܪ ܕܐܝܓܗ ܡܘܕܝ ܥܒܕ ܐܝܬܠܢܝ ܠܐܟܐ؟ زايد ܡܢ ܩܢܛܪܢܬܐ ܕܦܠܝܛܐ. لأنه ܕܐܬܐ ܠܝ ܚܕ ܬܘܩܠܐ ܚܕܬܐ ܠܐ ܕܡܐ ܠܬܘܩܠܐ ܐܚܪܢܐ. ܐܬܝܢ ܚܙܝܢ ܬܪܝ، ܓܘ ܡܙܝܕܬܐ ܕܐܝܬܠܢ ܠܐܟܐ ܗܘܠ، ܩܢܛܪܢܬܐ ܕܗܘܠܐ ܦܠܝܛܐ. ܐܝܟܐ ܐܙܠ؟ ܡܙܚ ܨܘܒܐ ܕܐܢܝ ܦܘܥܠܐ ܐܝܬܠܢܝ ܠܣܡܠܐ ܕܐܪ، ܘܡܙܝܕ ܡܢ ܣܘܪܗܒܐ ܗܦܟܝܐ. ܘܒܬܪ ܕܐܝܓܗ ܡܘ ܥܒܕ ܐܠܢܝ؟ ܡܙܝܕ ܡܢ ܩܢܛܪܢܬܐ ܕܐܝܬܠܢܝ ܠܐܟܐ ܦܥܠܢ̈ܐ. ܐܝܐ ܓܘ ܡܙܝܕܬܐ ܕܚܕ ܡܢ ܕܐܢܐ ܗܘܠܐ ܐܝܬܠܢܝ. ܡܘܕܝ ܝܠܗ؟ ܝܥܒܕ ܠܢܝ ܐܚܪܝܐ. ܐܬܝܢ ܚܙܝܢ ܬܠܬܐ ܓܘ ܡܒܨܪܬܐ. ܓܘ ܡܒܨܪܬܐ ܐܝܬܠܢܝ ܠܐܟܐ ܦܥܠܢ̈ܐ. ܐܢ ܐܢܐ ܒܘܠܒܠܐ ܐܘܐ ܝܢ ܡܙܝܕܢ ܗܘܠܐ ܩܢܛܪܢܬܐ ܕܗܘܠܐ ܦܥܠܢ̈ܐ، ܝܢ ܡܒܨܪܢ ܡܒܨܪܬܐ ܕܩܢܛܪܢܬܐ ܕܦܥܠܢ̈ܐ، ܡܙܚ ܠܨܘܒܐ ܕܣܡܠܐ. ܕܘܟܬܐ ܕܐܝܬܠܝ ܒܘܨܪܐ ܐܬܐ ܠܕܗܘ ܨܘܒܐ ܕܝܗ. إذن زايد ܕܐܢܝ ܣܘܪܗܒܐ ܗܦܟܝܐ. إذن ܠܐܟܐ ܐܢܐ ܓܘ ܡܒܨܪܬܐ ܐܚܪܝܐ ܬܘܩܠܐ ܐܝܬܠܢܝ ܒܨܪ ܩܢܛܪܢܬܐ ܕܦܠܝܛܐ. ܐܠܐ ܓܘ ܡܒܨܪܬܐ ܕܐܝܬܠܢܝ ܠܐܟܐ ܦܚܠܬܐ ܓܘ ܩܢܛܪܢܬܐ ܕܦܠܝܛܐ ܒܨܪ. إذن ܓܘ ܡܒܨܪܬܐ ܕܩܢܛܪܢܬܐ ܕܦܠܝܛܐ، ܡܙܚ ܠܨܘܒܐ ܕܝܡܝܢܐ. ܐܝܟܐ ܐܝܬܠܝ ܒܘܨܪܐ، ܬܡܐ ܐܙܠ ܣܘܪܗܒܐ ܕܦܘܥܠܐ، ܕܐܢܝ ܣܘܪܗܒܐ ܝܠܗ زيادة ܩܕܡܝܐ. إذن ܡܘܕܝ ܝܠܗ ܒܨܪܐ ܐܠܢܝ ܚܪܬܐ ܕܝܗ؟ ܒܨܪܐ ܐܠܢܝ ܩܢܛܪܢܬܐ ܕܦܥܠܢ̈ܐ. ܐܢܐ ܟܠܗ ܫܘܚܠܦܐ، ܐܢܐ ܓܪܓ ܝܕܥܢ إنه ܐܘܐ ܠܐ ܫܚܠܦ ܡܢ ܣܬܝܬܐ ܕܬܘܩܠܐ. ܠܐ ܡܫܚܠܦ ܡܢ ܣܬܝܬܐ ܕܬܘܩܠܐ، ܒܣ ܡܫܚܠܦ ܠܝ ܡܘܕܝ؟ ܡܢ ܟܢܝܘܬܐ ܕܬܘܩܠܐ. ܟܢܝܘܬܐ ܡܘܕܝ ܬܘܩܠܐ؟ ܣܘܪܗܒܐ ܕܬܘܩܠܐ ܝܢ ܐܝܬܠܢܝ ܠܐܟܐ، ܝܢ ܡܢ ܕܝܗ ܩܢܛܪܢܬܐ ܕܐܢܝ ܗܘܠܐ. ܐܕܝܘܡ ܕܐܬܐ ܚܙܚ ܐܝܬܠܢܝ ܫܘܚܠܦܐ ܬܪܝ ܐܝܬܠܝ ܠܐܟܐ ܫܘܚܠܦܐ ܓܘ ܚܠܘܨܝܐ. ܚܠܘܨܝܐ ܐܝܬܠܝ ܐܡܢܝ ܚܕܟܡܐ ملاحظات ܓܘܗ. إنه ܗܘ ܝܬܥܒܕ ܥܠ ܟܢܝܘܬܐ ܕܬܘܩܠܐ، ܘܝܠܗ ܡܘܕܝ ܟܢܝܘܬܐ ܕܬܘܩܠܐ؟ ܝܠܗ ܣܘܪܗܒܐ ܕܦܘܥܠܐ، ܝܥܢܝ ܣܘܪܗܒܐ زايد ܐܘ ܩܕܡܝܐ ܝܢ ܐܘ ܬܪܝ، ܘܐܝܬܠܢܝ ܫܚܠܦܬܐ ܓܘ ܩܢܛܪܢܬܐ، ܐܡܐ ܫܚܠܦܬܐ ܕܩܢܛܪܢܬܐ ܡܫܚܠܦ ܡܢ ܫܚܠܦܬܐ ܕܚܠܘܨܝܐ. ܒܣ ܡܘܕܝ؟ إنه ܠܐܟܐ ܬܪܝ ܠܐ ܡܬܥܒܕ ܥܠ ܣܬܝܬܐ ܕܬܘܩܠܐ، ܣܬܝܬܐ ܕܬܘܩܠܐ ܠܐ ܡܫܚܠܦ ܐܠܢܝ، ܣܬܝܬܐ ܕܬܘܩܠܐ ܠܐ ܡܫܚܠܦ. ܐܬܝܢ ܚܙܝܢ ܐܚܪܢܐ ܡܘܕܝ؟ إنه ܝܬܥܒܕ ܫܚܠܦܬܐ ܕܩܢܛܪܢܬܐ ܒܣ ܥܠ ܗܘܠܐ ܗܘܝܢܐ ܒܟܢܝܘܬܐ ܗܘܦܝܬܐ. ܘܠܐ ܡܬܥܒܕ ܥܠ ܗܘܠܐ ܗܘܝܢܝ ܒܫܟܠܝܐ ܝܢ ܫܪܝܐ ܡܝܝܐ ܝܢ ܗܘܐ ܠܝ ܛܡܝܡܐ، ܝܢ ܗܘܐ ܠܢܝ ܛܡܝܡܐ. ܐܬܝܢ ܚܙܝܢ ܚܕ ملاحظة ܐܚܪܬܐ ܗܘܐ ܠܝ ܓܘܗ. إنه ܠܐ ܡܬܥܒܕ ܐܠܢܝ ܠܐܟܐ ܫܘܚܠܦܐ ܓܘ ܚܠܘܨܝܐ. ܐܝܓܗ ܕܗܘܐ ܠܝ ܐܢܐ ܓܘ ܬܘܩܠܬܐ ܡܢܝܢܐ ܕܡܘܠ، ܓܘ ܬܘܩܠܬܐ ܬܪܘܝ ܨܘܒ̈ܐ ܗܘܐ ܠܝ ܫܘܝܐ. ܝܥܢܝ ܡܚܕܝܢ ܐܝܬܠܝ ܐܝܐ ܬܘܩܠܬܐ، ܐܘܐ ܝܠܗ ܛܘܦܣܐ. ܐܘܐ ܝܠܗ ܚܕ ܛܘܦܣܐ، H2 ܝܬܪ Cl2، ܬܪܘܝ ܗܘܦܐ ܡܛܪܣ ܠܝ ܬܪܝ ܡܢ HCl. ܟܡܐ ܡܢܝܢܐ ܕܡܘܠ ܐܝܬܠܝ ܠܐܟܐ؟ ܚܕ ܒܚܕ ܬܪܝ ܡܘܠ، ܘܐܟ ܐܝܬܠܢܝ ܟܡܐ؟ ܬܪܝܢ ܡܘܠ. إذن ܠܐܟܐ ܡܢܝܢܐ ܕܡܘܠ ܫܘܝܐ ܝܠܗ ܥܠ ܬܪܘܝ ܨܘܒ̈ܐ، إذن ܠܐܟܐ ܠܐ ܡܬܥܒܕ ܐܠܢܝ ܫܘܚܠܦܐ ܕܚܠܘܨܝܐ ܥܠ ܕܐܝܐ ܬܘܩܠܬܐ، ܡܙܝܕܢ ܡܒܨܪܢ ܚܠܘܨܝܐ ܠܐ ܡܬܥܒܕ. ܗܕܝܐ ܐܬܝܢ ܚܙܝܢ ܡܘܕܝ ܐܝܬܠܝ ܓܘ ܕܝܗ. ܟܠ، ܗܕܝܐ ܫܘܚܠܦܐ ܕܝܗ ܕܐܟܝ ܗܘܐ ܠܢܝ. ܟܠ ܡܙܝܕܬܐ ܕܚܠܘܨܝܐ، ܟܠ ܡܙܝܕܬܐ ܕܚܠܘܨܝܐ، ܐܘ ܚܕ ܟܡܐ ܓܗ̈ܐ ܠܐ ܡܬܐ ܠܝ ܡܙܝܕܬܐ ܕܚܠܘܨܝܐ، ܝܥܢܝ ܐܡܪܝ ܡܒܨܪܬܐ ܕܥܓܪܐ ܕܡܐܢܐ. إذن ܠܐܟܐ ܟܟܠ إنه ܐܢܐ ܒܓܕ ܡܒܨܪܢ ܥܓܪܐ ܕܡܐܢܐ ܡܘܢ ܥܒܕܐ ܐܝܬܠܢܝ؟ ܗܘܢ ܡܬܘܝܢܐ ܕܩܬܬܐ ܠܚܕܕܐ. إذن ܗܘܢ ܡܙܝܘܕܐ ܐܝܬܠܢܝ ܠܐܟܐ ܡܘܕܝ؟ ܚܠܘܨܝܐ. ܗܘܢ ܡܙܝܘܕܐ ܚܠܘܨܝܐ. ܐܝܟܐ ܐܙܠ ܡܘܙܓܐ، ܝܠܗ ܦܚܠܬܐ، ܡܙܚ ܨܘܒܐ ܕܦܘܥܠܐ. ܡܙܚ ܨܘܒܐ ܕܦܘܥܠܐ ܠܨܘܒܐ ܗܘܐ ܠܝ ܒܘܫ ܒܨܘܪܐ ܡܢܝܢܐ ܕܡܘܠ. ܐܝܟܐ؟ ܗܘ ܨܘܒܐ ܗܘܐ ܠܝ ܒܘܫ ܒܨܘܪܐ ܡܢܝܢܐ ܕܡܘܠ. إذن ܐܬܝܢ ܚܙܝܢ ܐܢ ܗܘܐ ܠܝ ܐܢܐ ܠܐܟܐ ܬܪܝ ܕܒܪܐ ܕܝܗ، ܐܢ ܙܝܕ ܒܨܪܬܐ ܓܘ ܚܠܘܨܝܐ. ܬܪܝ ܐܝܬܠܢ ܐܝܐ ܩܕܡܝܬܐ. ܬܪܝ ܐܝܬܠܝ ܠܐܟܐ ܐܢ ܒܨܪܬܐ ܓܘ ܚܠܘܨܝܐ. إذن ܠܐܟܐ ܒܨܪܬܐ ܓܘ ܚܪܬܐ ܡܙܝܕܬܐ ܕܥܓܪܐ ܕܡܐܢܐ. ܡܙܝܕܬܐ ܕܥܓܪܐ ܕܡܐܢܐ. إذن ܠܐܟܐ ܐܢ ܡܪܢ ܡܘܕܝ ܐܢܐ ܕܩܬܬܐ ܡܪܚܘܩܐ ܝܢ ܡܚܕܕܐ؟ إذن ܚܠܘܨܐ ܕܐܢܐ ܗܘܦܐ ܡܘܕܝ ܝܠܗ ܦܝܫܐ ܒܝܗ؟ ܒܨܪܐ ܝܠܗ. ܐܝܓܗ ܕܝܗ ܒܨܪܐ ܡܙܚ ܨܘܒܐ ܕܦܘܥܠܐ ܠܨܘܒܐ ܒܘܫ ܥܠܝܐ ܡܢܝܢܐ ܕܡܘܠ. ܕܐܢ ܒܘܫ ܥܠܝܐ ܡܢܝܢܐ ܕܡܘܠ. ܐܝܐ ܐܝܬܠܢܝ ܒܣ ܓܘ ܕܐܝܐ ܐܝܬܠܢܝ ܫܚܠܦܬܐ ܕܚܠܘܨܝܐ. ܐܬܝܢ ܚܙܝܢ ܫܩܠܢ ܛܘܦܣܐ. ܗܘ ܛܘܦܣܐ ܫܩܠܢ ܐܢܐ ܐܬܝܐ ܗܘܐ ܠܢܝ ܓܘ ܘܙܪܝ. ܚܕ ܫܢܬܐ ܐܬܝܐ ܗܘܐ ܠܢܝ ܓܘ ܘܙܪܝ. ܗܘܠܗ ܐܡܪܐ ܐܠܝ ܠܐܟܐ. ܐܘܐ ܛܘܦܣܐ ܝܠܗ ܐܬܝܐ ܠܢܝ. ܐܚܢܢ ܐܝܬܠܢܝ ܓܘ ܛܘܦܣܐ ܓܘ ܟܬܒܐ ܪܒܐ. ܛܘܦܣܐ ܓܘ ܟܬܒܐ ܐܝܬܠܢܝ ܘܫܘܐܠܐ ܐܝܬܠܢܝ ܒܘܫ ܕܐܢܐ، ܫܘܐܠܐ ܕ14 ܝܠܗ، ܫܘܐܠܐ ܕ18 ܝܠܗ، ܟܠܗ ܒܘܫ ܕܐܢܐ ܫܘܐܠܐ. ܐܘܐ ܐܬܝܐ ܗܘܐ ܠܢ ܚܕ ܫܢܬܐ ܘܙܪܝ. ܗܘܠܗ ܐܡܪܐ ܐܢ ܡܘܙܝܕ ܠܢ، ܙܝܕ ܠܗ ܚܠܘܨܝܐ، ܙܝܕ ܠܗ ܚܠܘܨܝܐ ܓܘ ܛܟܣܐ ܡܬܚܒܐ ܘܬܩܝܠܐ. ܐܝܬܠܢ ܐܘܐ ܝܠܗ، ܗܘ ܛܟܣܐ ܡܬܚܒܐ ܘܬܩܝܠܐ ܝܠܗ ܐܘܐ. ܐܘܐ ܐܝܬܠܝ ܠܐܟܐ ܟܠܝܗܝ ܝܠܗ ܗܘܦܐ، ܟܠܝܗܝ ܝܠܗ ܗܘܦܐ. ܗܕܝܐ ܐܡܪ ܠܝ. ܡܘ ܒܐܡܪܐ ܠܢܝ؟ ܐܠܦ. ܗܘ ܟܬܝܒܐ ܠܢܝ ܙܐܝܕ ܟܡܝܘܬܐ ܕ، ܐܢ ܐܝܬܠܝ CO، ܒܝܬ. ܒܨܪ. ܐܝܬܠܝ ܠܐܟܐ ܓܘ ܟܡܝܘܬܐ ܕܐܢ ܐܝܬܠܝ CO2. ܓܡܠ، ܐܝܬܠܝ ܠܐܟܐ ܙܐܝܕ ܟܡܝܘܬܐ ܕܐܢ ܐܝܬܠܝ ܠܐܟܐ CO2. ܕܠܬ ܗܘ ܐܡܪܐ ܠܐ ܫܚܠܦ. ܠܐ ܫܚܠܦ، ܠܐ ܒܪܐ ܫܘܚܠܦܐ ܠܢ ܓܘ ܟܠ ܗܝܟ ܡܢܕܝ. إذن ܐܬܝܢ ܚܙܝܢ ܐܟܐ ܕܝܪܢ ܚܙܝܢ ܕܐܢܐ ܬܪܝ ܢܘܩܙ̈ܐ ܕܝܢ ܟܬܝܒܬܐ ܐܢܐ. إذن ܚܙܝܢ ܡܢܝܢܐ ܕܡܘܠ ܫܘܝܐ ܝܠܗ ܩܕܡܝܐ ܝܢ ܠܐ. ܐܝܐ ܬܪܝ ܘܚܕ ܬܠܬܐ ܡܘܠ. ܘܐܟܐ ܟܡܐ ܐܝܬܠܢܝ؟ 2 ܡܘܠ. إذن ܡܢܝܢܐ ܠܐ ܫܘܝܐ، إذن ܠܐܟܐ ܚܠܘܨܝܐ ܐܝܬܥܒܕ ܐܠܗ. إذن ܡܘܕܝ ܐܡܪܢ؟ ܡܙܝܕ ܠܗ. إذن ܐܝܟܐ ܐܙܠ؟ ܨܘܒܐ ܕܝܠܗ ܒܘܫ ܒܨܘܪܐ ܡܢܝܢܐ ܕܡܘܠ. ܐܢܝ ܨܘܒܐ ܝܠܗ؟ ܐܘܐ ܨܘܒܐ ܕܐܝܬܠܝ ܐܢܐ ܠܐܟܐ. ܐܢܝ ܨܘܒܐ؟ ܐܘܐ ܨܘܒܐ ܕܝܠܗ ܠܐܟܐ ܩܕܡܝܐ. ܐܘܐ ܙܐܝܕ، ܐܝܓܗ ܙܐܝܕ ܐܘܐ، إذن ܐܚܢܝ ܐܢܝ ܩܢܛܪܢܬܐ ܕܐܢܝ ܙܝܕ ܠܗ CO2. ܐܝܬܠܝ ܩܢܛܪܢܬܐ CO2، ܐܘܐ ܝܠܗ ܓܡܠ، ܩܢܛܪܢܬܐ CO2 ܙܐܝܕ، ܟܡܝܘܬܐ ܕCO2 ܙܐܝܕ ܠܝ. ܕܐܢ ܐܘܐ ܐܝܬܠܢܝ ܠܐܟܐ ܟܡܝܘܬܐ ܕCO2 ܙܐܝܕ ܠܢܝ. ܡܨܝܢ ܐܢܐ ܫܩܠܢ ܚܕ ܛܘܦܣܐ ܐܚܪܢܐ ܕܦܝܫ ܠܢܝ ܒܘܫ ܣܢܝܝ ܕܚܙܚ ܕܐܟܝ ܐܝܬܠܝ ܠܐܟܐ. ܫܩܠܚ ܠܢܝ ܚܕ ܛܘܦܣܐ ܐܚܪܢܐ ܕܐܙܚ ܒܬܪ ܕܐܝܓܗ ܠܚܡܝܡܘܬܐ. ܕܐܙܚ ܠܕܐܢܝ ܠܚܡܝܡܘܬܐ. ܫܘܚܠܦܐ ܓܘ ܚܡܝܡܘܬܐ. إذن ܐܘܐ ܠܐ ܡܬܥܒܕ ܓܘ ܕܝܗ ܣܬܝܬܐ. ܠܐ ܡܬܥܒܕ ܐܠܢܝ ܣܬܝܬܐ. ܐܬܝܢ ܚܙܝܢ ܗܕܝܐ ܚܕ ܛܘܦܣܐ ܐܚܪܢܐ ܘܡܘܬܝܬܢ ܠܟܘ. ܡܐ ܝܠܗ ܛܘܦܣܐ ܚܕ ܐܚܪܢܐ ܐܝܬܠܢܝ ܠܐܟܐ. ܡܐ ܝܠܗ، ܐܡܪ ܠܢܝ، ܡܐ ܝܠܗ ܡܥܒܕܢܘܬܐ ܕܐܢܝ ܝܢܐ ܡܒܨܪܬܐ ܠܐܟܐ ܕܚܠܘܨܝܐ ܥܠ ܟܠ ܡܢ ܦܘܥܠܐ ܕܐܬܝ. ܐܝܬܠܝ ܐܘܚ ܩܕܡܝܐ ܝܠܗ H2 ܝܬܪ Cl2 ܦܠܛ ܠܝ ܬܪܝ ܡܢ HCl. ܟܠܝܗܝ ܝܠܗܝ ܗܘܦܐ. ܟܠܝܗܝ ܝܠܗܝ ܡܘܕܝ؟ ܗܘܦܐ. ܘܬܪܝ ܐܝܬܠܝ ܠܐܟܐ H2O، ܐܬܝܢ ܚܙܝܢ H2O ܝܬܪ O2، ܗܘܦܐ ܝܠܗ، liquid ܝܠܗ، aq ܝܠܗ، ܐܝܬܠܢܝ ܠܐܟܐ. ܐܝܬܠܝ ܬܠܬܐ، ܐܝܬܠܢܝ ܠܐܟܐ ܬܠܬܐ ܡܢ O2 ܦܠܛ ܠܝ ܬܪܝ، ܐܝܬܠܢܝ ܠܐܟܐ ܡܢ O3، ܟܠܝܗܝ ܝܠܗ ܗܘܦܐ. ܐܢܐ ܛܘܦܣܐ ܝܠܗ. ܐܬܝܢ ܚܙܝܢ ܐܘ ܩܕܡܝܐ ܠܐ ܬܥܒܕ، ܝܥܢܝ ܠܐ ܡܫܚܠܦ ܓܘܗ. ܠܐ، ܡܘܕܝ ܠܐ ܡܬܚܠܦ ܓܘܗ؟ ܡܢܝܢܐ ܕܡܘܠ ܫܘܝܐ ܝܠܗ ܚܕ، ܬܪܝ، ܐܘܐ ܬܪܝ، ܬܪܝ ܡܐܟܐ ܡܘܠ، ܬܪܝ ܡܐܟܐ ܡܘܠ. ܦܪܩ ܠܝ ܕܪܣܬ ܝܠܗ. ܐܬܝܢ ܐܘܐ ܐܚܪܢܐ. ܐܬܝܢ ܐܘܐ ܐܚܪܢܐ، ܐܝܬܠܝ ܠܐܟܐ. ܐܝܘ Q ܐܝܬܠܝ ܠܐܟܐ L، ܒܣ ܐܘܐ ܐܝܬܠܝ ܗܘܦܐ. ܐܝܟܐ ܐܝܬܠܝ ܗܘܦܐ؟ ܒܣ أكسجين. ܠܐ ܝܠܗ؟ ܒܣ أكسجين ܐܝܬܠܝ ܗܘܦܐ. إذن ܠܐܟܐ ܒܣ الأكسجين ܡܬܥܒܬ. إذن ܠܐܢܝ ܐܝܬܠܢ ܠܨܘܒܐ ܕܗܘܐ ܠܝ ܠܐܟܐ ܝܡܝܢܐ. ܨܘܒܐ ܕܝܡܝܢܐ ܬܡܘܕܝ؟ ܒܣ أكسجين ܐܝܬܠܝ ܠܐܟܐ. ܐܢܝ ܐܚܪ̈ܢܐ ܗܘܠܗ ܠܐ ܡܬܥܒܕܝ ܠܗ، ܐܡܪܢ ܐܚܢܝ ܛܘܦܣܐ ܠܗ. ܠܐܟܐ ܐܝܬܠܢ 3 ܡܘܠ ܝܠܗ. ܠܐܟܐ ܐܝܬܠܝ 2 ܡܘܠ. ܕܝܠܗ ܡܒܨܪܬܐ ܕܚܠܘܨܝܐ. إذن ܐܝܟܐ ܐܙܠ؟ ܠܕܐܘܐ ܨܘܒܐ. ܝܥܢܝ ܨܘܒܐ ܝܠܗ ܨܘܒܐ ܕܣܡܠܐ. ܨܘܒܐ ܕܣܡܠܐ. ܕܝܠܗ ܐܢܐ ܝܠܗ ܚܕ ܛܘܦܣܐ ܐܚܪܢܐ ܫܩܠ ܠܢ ܪܫ ܕܐܝܐ ܫܘܚܠܦܐ ܓܘ ܕܐܢܝ ܐܝܬܠܝ ܠܐܟܐ ܓܘ ܚܠܘܨܝܐ. ܒܣ ܐܡܪܢ ܐܢܐ ܟܠܗ ܠܐ ܡܫܚܠܦ ܡܢ ܣܬܝܬܐ ܕܬܘܩܠܐ. ܡܢ ܕܐܢܝ ܐܝܬܠܢ ܠܐܟܐ ܣܬܝܬܐ ܕܬܘܩܠܐ. ܐܢ ܐܬܝܢ ܚܙܝܢ ܐܢܐ ܟܠܗ ملاحظة ܐܝܬܠܢ ܠܐ ܫܚܠܦ ܓܘ ܣܬܝܬܐ ܕܬܘܩܠܐ. K، ܡܬܢ ܠܒܠܝ، ܐܢ ܐܬܐ ܠܗ ܣܬܝܬܐ ܕܬܘܩܠܐ ܓܘ ܫܘܐܠܐ، ܐܢܐ ܕܐܡܪܢ ܕܗܘܐ إنه ܐܘܐ ܠܐ ܡܫܚܠܦ ܐܠܝ ܓܘ ܕܝܗ. ܕܝܠܗ ܐܘܐ ܠܐ ܡܫܚܠܦ ܐܠܝ ܓܘ. ܗܕܝܐ ܐܢܝ ܐܝܬܠܢ ܠܐܟܐ، ܐܝܬܠܢ ܫܚܠܦܬܐ ܓܘ ܕܪܓܐ ܕܚܡܝܡܘܬܐ. ܓܘ ܫܚܠܦܬܐ ܕܕܪܓܐ ܕܚܡܝܡܘܬܐ ܠܐܟܐ ܠܐ، ܬܠܬܐ. ܠܐܟܐ ܬܪܝ ܡܢܕܝܢ̈ܐ ܬܥܒܕ. ܐܘ ܩܕܡܝܐ ܐܝܬܠܝ ܠܐܟܐ ܬܥܒܕ ܥܠ ܐܝܟܢܝܘܬܐ ܕܬܘܩܠܐ. ܝܥܢܝ ܡܢ ܐܕܝ ܡܘܕܝ ܝܠܗ؟ ܣܘܪܗܒܐ ܕܦܘܥܠܐ. ܐܢܝ ܐܙܠ، ܐܢܝ ܨܘܒܐ ܐܙܠ ܠܝ ܒܘܫ ܪܒܐ. ܡܢ ܐܕܝ ܐܢܝ ܝܠܗ ܩܢܛܪܢܬܐ ܕܗܘܠܐ. ܐܝܐ ܚܕ. ܐܢܐ ܚܕ ܐܝܬܠܝ ܠܐܟܐ. ܬܪܝ ܓܘ ܡܘܕܝ ܐܝܬܠܢ ܠܐܟܐ؟ ܝܬܥܒܕ ܠܝ ܗܡ ܓܘ ܡܘܕܝ؟ ܥܠ ܣܬܝܬܐ ܕܬܘܩܠܐ. ܡܬܢ ܒܠܝ، ܝܡܬܥܒܕ ܠܝ ܥܠ ܣܬܝܬܐ ܕܬܘܩܠܐ ܠܐܟܐ. ܒܣ ܐܝܬܠܢ ܓܘ ܕܪܓܐ ܕܚܡܝܡܘܬܐ ܝܬܥܒܕ ܠܝ ܥܠ ܣܬܝܬܐ ܕܬܘܩܠܐ. ܐܬܝܢ ܚܙܝܢ ܐܢܐ ܝܕܥܢ ܐܝܬܠܢ ܬܪܝ ܐܕܫ̈ܐ ܡܢ ܦܘܥܠܐ. ܦܘܥܠܐ ܠܦܘܬ ܚܡܝܡܘܬܐ ܐܝܬܠܝ ܬܪܝ ܐܕܫ̈ܐ ܡܢ ܦܘܥܠܐ. ܕܝܢܐ ܬܪܝ ܐܕܫ̈ܐ ܡܢ ܦܘܥܠܐ. ܐܬܝܢ ܚܙܝܢ ܐܢܐ ܬܪܝ ܐܕܫ̈ܐ ܕܦܘܥܠܐ ܐܝܢܝ ܝܠܗ؟ ܐܕܫ̈ܐ ܕܦܘܥܠܐ ܠܦܘܬ ܚܡܝܡܘܬܐ. ܐܝܬܠܢ ܛܪܕܢܐ. ܐܝܬܠܢ ܡܘܕܝ ܝܠܗ؟ ܡܝܨܢܐ ܠܚܡܝܡܘܬܐ. ܛܪܕܢܐ ܠܕܐܢܝ؟ ܠܚܡܝܡܘܬܐ. ܡܝܨܢܐ ܠܕܐܢܝ؟ ܠܚܡܝܡܘܬܐ. ܕܝܢܐ ܐܝܬܠܢ ܛܪܕܢܐ ܘܐܝܬܠܢ ܡܝܨܢܐ ܠܚܡܝܡܘܬܐ. ܙܐ ܡܘ ܠܐܟܐ؟ ܐܢܐ ܬܪܝ ܐܕܫ̈ܐ ܠܦܘܥܠܐ، ܟܠ ܙܝܕܬܐ، ܟܠ، ܐܢܐ ܓܪܓ ܝܕܥܢ ܐܢܐ ܐܝܬܠܝ ܬܪܝ ܐܕܫ̈ܐ ܡܢ ܦܘܥܠܐ ܕܝܬܝܢܐ. ܟܠ ܙܝܕܬܐ ܓܘ ܕܪܓܐ ܕܚܡܝܡܘܬܐ، ܡܢ ܐܕܝ ܡܘܕܝ؟ ܡܫܚܢܬܐ. ܡܫܚܢܬܐ ܐܠܝ، ܡܬܢ ܠܒܠܝ، ܡܬܚ ܠܗ ܒܚܕ ܪܢܓܐ ܐܚܪܢܐ ܒܘܫ ܬܗܘܐ واضح ܐܠܢܝ. ܠܐܟܐ ܡܙܚ ܠܨܘܒܐ، ܟܠ ܡܫܚܢܬܐ ܝܡܙܚ ܠܨܘܒܐ ܕܡܝܨܢܐ ܠܚܡܝܡܘܬܐ. ܕܝܠܗ ܡܙܚ ܠܨܘܒܐ ܕܡܝܨܢܐ ܠܚܡܝܡܘܬܐ. ܘܟܠ ܒܨܪܬܐ ܓܘ ܕܪܓܐ ܕܚܡܝܡܘܬܐ، ܝܥܢܝ ܡܢ ܐܝܕܝ ܡܘܕܝ ܐܝܬܠܝ ܠܐܟܐ؟ ܡܩܝܪܬܐ. ܐܬܝܢ ܚܙܝܢ ܐܝܟܐ ܡܙܚ؟ ܡܙܚ ܠܨܘܒܐ. ܐܝܢܝ ܐܚܪܢܐ؟ ܛܪܕܢܐ ܠܚܡܝܡܘܬܐ. ܕܝܢܐ ܛܪܕܢܐ ܕܚܡܝܡܘܬܐ. ܐܝܕܢ ܡܬܢ ܠܒܠܝ، ܟܠ ܙܝܕܬܐ ܒܝ ܕܪܓܐ ܕܚܡܝܡܘܬܐ ܐܢܐ ܚܕ ܪܫܐ ܝܕܥܢ ܐܝܟܐ ܝܐܙܠ ܨܘܒܐ ܕܝܠܗ ܡܝܨܢܐ. ܕܘܟܬܐ ܕܠܝܬ ܓܢ ܓܘܗ ܡܘܕܝ ܐܝܬܠܢܝ؟ ܬܘܩܦܐ. ܠܝܬ ܓܢ ܓܘܗ ܬܘܩܦܐ. ܘܟܠ ܡܩܝܪܬܐ ܝܐܙܠ ܕܐ ܨܘܒܐ ܕܐܝܬ ܓܢ ܓܘܗ ܬܘܩܦܐ. ܐܝܟܐ ܝܠܗ ܬܘܩܦܐ؟ ܬܡܐ ܝܐܙܠ. ܗܕܝܐ ܐܬܝܢ ܚܙܝܢ ܐܝܬܠܢܝ ܠܐܟܐ ملاحظات ܐܚܪܢܐ. ܡܬܢ ܠܒܠܝ، ܒܐܢܘ ܟܠ ܦܘܥܠܐ ܟܝܡܝܝܐ، ܟܠ ܦܘܥܠܐ ܟܝܡܝܝܐ، ܐܢ ܗܘܐ ܛܪܕܢܐ، ܦܘܥܠܐ ܗܦܟܝܐ ܡܘܕܝ ܝܠܗ؟ ܡܝܨܢܐ ܘܒܗܦܟܐ. ܒܗܦܟܐ. ܝܥܢܝ ܐܢ ܝܠܗ ܡܝܨܢܐ ܘܕعكس ܕܝܗ ܛܪܕܢܐ ܝܠܗ، ܘܐܢ ܝܠܗ ܛܪܕܢܐ ܘܕعكس ܕܝܗ ܡܝܨܢܐ. ܕܐܢ ܐܢܐ معلومات ܕܝܕܥܢ ܡܘܕܝ ܝܠܗ ܒܪܝܐ. ܐܢܐ معلومات ܕܝܕܥܢ ܡܘܕܝ ܝܠܗ ܒܪܝܐ. ܐܝܬܠܝ ܐܚܪܢܐ معلومات ܐܝܬܠܢ ܠܐܟܐ، ܥܝܪܢܘܬܐ، ܐܢܐ ܟܠܗ ܓܪܓ ܝܕܥܚ، ܕܝܕܥܚ ܕܐܟܝ ܫܪܚ ܠܗ ܫܘܐܠܐ، ܐܢ ܝܕܥܚ ܠܗ ܐܢܐ ܠܐ ܡܨܚ ܐܚܢܝ ܫܪܚ ܠܗ ܫܘܐܠܐ. ܠܐ ܝܕܥܢ ܐܢܐ ܡܘܕܝ ܝܠܗ ܒܪܝܐ ܕܡܨܢ ܫܪܝܢ ܠܗ. ܕܒܬܪ ܕܝܗ ܟܠ ܙܝܕܬܐ ܓܘ ܣܘܪܗܒܐ ܩܕܡܝܐ ܡܙܝܕ ܡܢ ܟܡܝܘܬܐ ܕܣܬܝܬܐ. ܕܒܬܪܗ ܟܠ ܙܝܕܬܐ ܓܘ ܣܘܪܗܒܐ ܗܦܟܝܐ ܡܒܨܪ ܡܢ ܟܡܝܘܬܐ ܕܣܬܝܬܐ. ܕܐ، إذن ܕܐܠܝ ܐܢܐ معلومات ܐܝܬܠܝ ܓܘ ܕܐܘܐ. ܗܫ ܦܝܫܐ ܠܢ ܐܚܪܢܐ. ܐܝܓܗ ܕܙܝܕ ܣܘܪܗܒܐ ܕܦܘܥܠܐ، ܐܝܟܐ ܡܙܚ، ܐܝܟܐ ܕܙܝܕ ܒܨܪܝ، ܐܝܟܐ ܕܐܙܠ. ܫܩܠܢ ܚܕ ܛܘܦܣܐ ܘܪܫ ܕܗܘ ܕܐܬܝܢ ܫܪܚܢ. ܪܫ ܕܗܘ ܕܐܬܝܢ ܫܪܚܢ ܐܢܐ. إذن ܐܢܐ ܕܐܠܝ ܟܠ ܙܝܕܬܐ ܓܘ ܬܘܩܦܐ ܝܐܙܠ ܨܘܒܐ ܕܐܢܝ ܦܘܥܠܐ ܡܝܨܢܐ، ܟܠ ܒܨܪܬܐ ܓܘ ܬܘܩܦܐ ܟܐ ܝܐܙܠ ܨܘܒܐ ܕܛܪܕܢܐ. ܗܕܝܐ ܫܩܠܢ ܚܕ ܛܘܦܣܐ. ܫܩܠܝ ܐܢܐ ܐܘܐ. ܛܘܦܣܐ ܐܝܬܠܢ ܠܐܟܐ. ܚܕ ܛܘܦܣܐ ܘܐܠܗ ܫܪܚܢ ܐܢܐ. N2 ܝܬܪ H2 ܦܠܛ ܠܝ NH3، ܐܟ ܬܪܝ، ܐܟ ܬܠܬܐ. ܐܘܐ ܗܘܦܐ ܝܠܗ، ܐܘܐ ܗܘܦܐ ܝܠܗ، ܐܘܐ ܗܘܦܐ ܝܠܗ. ܐܝܟܐ ܐܝܬܠܢ ܬܘܩܦܐ؟ ܬܘܩܦܐ ܝܠܗ ܡܢ H3، ܐܟ ܝܠܗ ܬܘܩܦܐ، ܟܡܝܘܬܐ ܕܚܕ ܬܘܩܦܐ. ܐܬܝܢ ܚܙܢ ܗܕܝܐ ܡܘܕܝ ܒܪܐ، ܐܘܐ ܚܕ ܛܘܦܣܐ. ܝܥܢܝ ܐܢ ܗܕܟܐ ܝܡܝܢܐ ܛܪܕܢܐ، ܣܡܠܐ ܡܘܕܝ ܝܠܗ؟ ܡܝܨܢܐ ܕܚܡܝܡܘܬܐ. ܐܘܐ ܨܘܒܐ ܛܪܕܢܐ ܝܠܗ، ܐܘܐ ܨܘܒܐ ܡܝܨܢܐ ܕܚܡܝܡܘܬܐ. ܕܘܟܬܐ ܕܐܝܬ ܓܢ ܬܘܩܦܐ ܝܠܗ ܛܪܕܢܐ، ܘܕܘܟܬܐ ܕܠܝܬ ܓܢ ܬܘܩܦܐ ܝܠܗ ܡܝܨܢܐ. إذن ܠܐܟܐ ܓܘ ܡܙܝܕܬܐ ܕܪܓܐ ܕܚܡܝܡܘܬܐ، ܝܥܢܝ ܡܫܚܢܬܐ. ܡܘܕܝ ܒܪܐ؟ ܝܐܙܠ ܡܐ ܕܐܝ ܬܘܩܠܬܐ، ܐܢܐ ܒܣ ܕܐܝ ܬܘܩܠܬܐ. ܡܙܚ ܠܨܘܒܐ ܣܡܠܐ. ܕܐܢ ܕܠܐ ܡܘ، ܐܟܐ ܬܘܩܦܐ ܡܙܝܘܕܢ، ܐܝܓܗ ܡܙܝܕܢ ܗܘܐ ܝܐܙܠ ܠܐܟܐ ܠܕܐܘܐ ܨܘܒܐ ܐܚܪܢܐ. ܕܐܢ ܝܐܙܠ ܠܕܐܘܐ ܨܘܒܐ ܐܚܪܢܐ. إذن ܨܘܒܐ ܣܡܠܐ، إذن ܐܢܝ ܦܘܥܠܐ زيادة ܙܝܕ ܣܘܪܗܒܐ ܐܢܝ ܗܦܟܝܐ. ܕܐܢ ܙܝܕ ܠܗ ܣܘܪܗܒܐ ܕܗܦܟܝܐ. إذن ܩܢܛܪܢܬܐ ܕܐܢܝ زيادة ܙܝܕ ܩܢܛܪܢܬܐ ܕܦܥܠܢ̈ܐ. ܐܝܓܗ ܙܝܕܝ ܩܢܛܪܢܬܐ ܕܦܥܠܢ̈ܐ، بالأخير ܡܘܕܝ ܐܝܬܠܢ؟ ܒܨܪ ܣܬܝܬܐ. ܕܐܢ ܒܨܪ ܣܬܝܬܐ ܬܐ ܕܐܘܐ ܦܘܥܠܐ، ܒܨܪ ܣܬܝܬܐ. ܐܬܝܢ ܚܙܝܢ ܕܠܐ ܡܘ، لأنه ܐܢܐ ܙܝܕ ܠܗ، ܐܬܐ ܠܗ ܠܕܐܘܐ ܨܘܒܐ، ܘܨܘܒܐ ܗܘܠܗ ܦܥܠܢܐ ܝܠܗ، ܙܝܕ ܠܗ ܩܢܛܪܢܬܐ ܕܐܢܐ، إذن ܣܬܝܬܐ ܕܐܘܐ ܡܘ ܦܐܫ؟ ܒܨܪ. ܓܘ ܡܩܝܪܬܐ. ܝܥܢܝ ܡܘܕܝ ܐܝܬܠܢ ܡܩܝܪܬܐ؟ ܒܨܪܬܐ ܓܘ ܕܪܓܐ ܕܚܡܝܡܘܬܐ. ܡܘܕܝ ܒܪܐ ܠܢ؟ ܝܥܢܝ ܐܝܐ ܡܒܨܘܪܢ. ܐܘ ܫܩܠܢ ܡܚܗܘܠܐ ܕܬܘܣܢܝܐ ܠܝ ܝܗܐ ܦܪܡܝܬܐ ܕܝܗ. ܐܘ ܡܒܨܘܪܢ، إذن ܐܝܟܐ ܝܐܙܠ؟ ܟܠ ܡܒܨܪܬܐ ܝܐܙܠ ܒܕܘܟܬܐ ܕܐܝܬܠܝ ܒܨܪܐ، ܡܙܚ ܨܘܒܐ ܕܦܘܥܠܐ. إذن ܠܐܟܐ ܡܙܚ ܠܨܘܒܐ ܕܦܘܥܠܐ، ܡܙܚ ܦܘܥܠܐ، ܦܘܥܠܐ ܦܚܠܬܐ، ܦܘܥܠܐ ܠܨܘܒܐ ܕܐܢܝ ܐܝܬܠܢ ܝܡܝܢܐ. ܝܡܝܢܐ ܐܝܬܠܝ نقص ܓܘܗ، ܝܡܝܢܐ. إذن ܐܢܝ ܙܝܕ ܣܘܪܗܒܐ ܩܕܡܝܐ. بالأخير ܐܢܝ ܙܝܕ ܡܢ ܩܢܛܪܢܬܐ ܕܦܠܝܛܐ. ܙܝܕ ܠܗ ܩܢܛܪܢܬܐ ܕܦܠܝܛܐ، ܡܥܢܝܐ ܕܝܗ ܡܘܕܝ ܐܝܬܠܝ ܠܐܟܐ؟ ܙܝܕ K. ܕܐܢ ܙܝܕ K. إذن ܡܬܢ ܒܠܝ، ܟܠ ܦܘܥܠܐ ܛܪܕܢܐ ܕܚܡܝܡܘܬܐ. ܬܘܩܦܐ ܗܘܝܐ ܠܝ ܠܐܟܐ. ܪܩܡܐ ܗܘܐ ܠܝ، ܝܢ ܬܘܩܦܐ، ܚܒܪܐ ܬܘܩܦܐ. ܟܠ ܡܫܚܢܬܐ ܡܙܚ ܨܘܒܐ ܕܦܘܥܠܐ ܠܣܡܠܐ ܘܟܝ ܒܨܪ. ܘܟܠ ܡܩܝܪܬܐ ܡܙܚ ܨܘܒܐ ܕܝܡܝܢܐ ܘܟܝ ܙܝܕ. ܟܝ ܡܘ ܒܪܐ ܒܝܗ؟ ܙܝܕ ܠܐܟܐ ܟܝ. إذن ܕܝܠܢ أول ܦܘܥܠܐ ܕܐܢܝ ܐܝܬܠܢ ܠܐܟܐ، ܐܢ ܐܬܐ ܠܗ ܠܐܢܝ ܐܘܐ. ܐܢ ܐܬܐ ܠܗ ܠܐܢܝ ܗܠ ܐܘܐ ܕܦܘܥܠܐ، ܒܣ ܥܒܕܢ ܒܗܦܟܐ ܕܝܗ. ܕܐܬܢ ܫܩܠܢ ܒܗܦܟܐ ܕܝܗ. ܬܪܝ ܡܢ NH3 ܝܬܪ ܚܕ ܬܘܩܦܐ. ܦܠܛ ܠܗ ܐܝܬܠܢ ܠܐܟܐ ܡܘܕܝ؟ N2 ܝܬܪ H2، ܬܠܬܐ ܗܘܦܐ، ܗܘܦܐ. ܐܘܐ ܐܝܬܠܝ ܗܘܦܐ. ܚܙܝܡܘܢ ܠܐܟܐ، ܐܘܐ ܡܘܕܝ ܐܕܝܐ ܦܘܥܠܐ؟ ܐܢܐ ܒܥܝܢ ܫܩܠܢ ܠܦܘܬ ܦܘܥܠܐ ܩܕܡܝܐ، ܫܩܠܢ، ܠܐ ܫܩܠܢ ܠܦܘܬ ܦܘܥܠܐ ܗܦܟܝܐ، ܦܘܥܠܐ ܩܕܡܝܐ، ܝܥܢܝ ܐܝܟܐ ܝܠܗ ܬܘܩܦܬܘܬܐ؟ ܡܢ ܗܘܠܐ ܦܥܠܢܐ. إذن ܡܘ ܒܬ ܐܡܪܢ؟ ܦܘܥܠܐ ܡܝܨܢܐ ܕܚܡܝܡܘܬܐ. إذن ܐܘܐ ܡܘܕܝ ܝܠܗ؟ ܦܘܥܠܐ ܡܝܨܢܐ ܕܚܡܝܡܘܬܐ. ܡܬܢ ܠܒܠܝ. ܕܝܠܢ ܗܕܝܐ ܡܕܐ ܫܪܚܢ ܐܠܗ. إذن ܐܬܝܢ ܚܙܝܢ ܠܐܟܐ ܓܘ ܡܙܝܕܬܐ ܕܪܓܐ ܕܚܡܝܡܘܬܐ. ܝܥܢܝ ܡܘܕܝ ܝܘܢ ܥܒܕܐ ܐܢܐ؟ ܡܫܚܢܬܐ. ܠܐܢ ܐܝܓܗ ܡܙܚ، ܐܟܐ ܙܝܕ ܠܗ. ܐܘܐ ܙܝܕ ܠܗ. إذن ܐܝܓܗ ܡܙܚ ܠܗܘ ܨܘܒܐ ܐܚܪܢܐ، ܡܙܚ ܠܨܘܒܐ ܕܝܡܝܢܐ. ܙܝܕ ܣܘܪܗܒܐ ܩܕܡܝܐ. ܐܝܓܗ ܙܝܕ ܠܗ ܣܘܪܗܒܐ ܩܕܡܝܐ، إذن ܡܘܕܝ ܡܢ ܙܝܕ؟ ܙܝܕ ܟܝ. ܕܝܠܗ ܙܝܕ ܟܝ. إذن ܐܝܬܠܢ ܥܕܢܐ ܚܕܟܐ ܐܚܪܢܐ ܕܫܪܚܚ ܠܗ ܐܒܝܢܐ. إذن ܐܝܐ ܒܗܦܟܐ ܕܝܗ ܝܠܗ، ܐܝܐ ܒܨܪ ܟܝ، ܐܝܐ ܙܝܕ ܟܝ. ܕܒܪܐ ܕܝܗ ܓܘ ܡܩܝܪܬܐ. ܐܝܓܗ ܡܙܚ، ܡܙܚ ܠܨܘܒܐ. ܡܩܝܪܬܐ ܐܝܟܐ ܝܠܗ؟ ܝܥܢܝ ܐܘܐ ܡܒܨܘܪܢ. ܕܝܠܢ ܡܩܝܪܬܐ ܐܘܐ ܡܒܨܘܪܢ. إذن ܐܝܟܐ ܕܐܬܐ، ܕܐܬܐ ܡܝ ܓܒܐ. ܡܙܚ ܠܨܘܒܐ ܣܡܠܐ. ܙܝܕ ܣܘܪܗܒܐ ܗܦܟܝܐ ܘܒܨܪ ܟܝ. إذن ܐܢܐ ܕܝܠܢ ܡܘܕܝ ܒܪ عكس ܕܐܢܝ، ܗܠ عكس ܕܝܗ. ܕܝܢ ܓܘ ܕܐܝܐ ܒܨܪ ܟܝ، ܓܘ ܕܐܝܐ ܙܝܕ. ܓܘ ܕܐܝܐ ܙܝܕ ܟܝ، ܓܘ ܕܐܝܐ ܒܨܪ. ܗܦܟܐ ܕܝܗ ܝܠܗ. ܐܢ ܚܙܚ ܡܨܚ ܫܩܠܚ ܠܢ ܚܕ ܛܘܦܣܐ، ܚܕ ܛܘܦܣܐ ܝܠܗ وزاري، وزاري ܐܝܬܠܢ، ܒܥܝܐ ܥܕܢܐ ܕܦܝܫܐ ܠܢ، وزاري ܛܘܦܣܐ. ܡܘܕܝ ܐܡܪܐ ܠܢ؟ ܐܡܪܐ ܐܠܢ ܒܥܕܢܐ ܙܝܕܬܐ ܓܘ ܕܪܓܐ ܕܚܡܝܡܘܬܐ ܠܛܟܣܐ. ܛܟܣܐ ܝܥܢܝ ܐܝܬܠܝ CH3OH ܝܬܪ 101 ܟܝܠܘܓܘܠ، ܦܠܛ ܠܝ ܠܐܟܐ CO ܝܬܪ ܬܪܝ ܡܢ H2، ܗܘܦܐ ܝܠܗ، ܗܘܦܐ ܝܠܗ، ܟܠܗ ܗܘܦܐ. ܐܬܝܢ ܚܙܝܢ ܡܘܕܝ ܟܕ ܟܝ، ܐܠܦ ܠܐ ܫܚܠܦ، ܒܝܬ ܙܝܕ، ܓܡܠ ܒܨܪ، ܕܠܬ ܟܠܝܗܝ. إذن ܐܘ ܡܫܚܠܦ ܐܝܐ ܘܐܝܐ ܠܐ ܦܝܫܐ. إذن ܐܝܢܝ ܐܝܬܠܝ ܒܨܪ ܝܢ ܙܝܕ؟ ܐܝܟܐ ܝܠܗ؟ ܐܟܐ ܝܠܗ. إذن ܠܐܟܐ ܡܘ ܦܐܫ ܠܢ؟ ܟܕ ܙܝܕ. ܓܘ ܙܝܕܬܐ ܕܕܪܓܐ ܕܚܡܝܡܘܬܐ، ܐܝܐ ܙܝܕܐ. إذن ܠܐܟܐ ܕܐܙܠ ܕܐܘܐ ܨܘܒܐ ܟܝ ܐܠܢ. ܙܝܕ ܐܠܝ ܠܐܟܐ ܟܝ. إذن ܐܢ ܐܬܝܢ ܚܙܝܢ ܚܕ ܒܚܪܢܐ ܕܝܪܢ ܠܕܐܘܐ ܡܢܕܝ، ܐܡܝܪܢ ܐܢܐ معلومات ܝܠܗ ܩܡ ܟܬܒܚ ܠܗ ܠܐܟܐ ܘܟܠܗ ܛܘܦܣܐ ܕܐܝܬܠܢ ܓܘ ܟܬܒܐ ܕܐܙܠܝܬܘܢ ܕܝܪܝܬܘܢ، ܐܢ ܗܠ ܝܬܝ ܫܩܠܝ ܡܢ ܕܐܢܐ ܛܘܦܣܐ ܕܐܝܬܠܝ ܐܢܐ ܓܘ ܟܬܒܐ. إذن ܚܕ ܡܢܗ ܐܘܐ ܝܠܗ ܡܘܬܝܠܢ وزاري، ܐܘܐ ܦܘܥܠܐ. ܐܘܐ ܡܘܕܝ ܝܠܗ ܦܘܥܠܐ؟ ܡܝܨܢܐ ܕܚܡܝܡܘܬܐ. ܙܝܕ ܠܗ ܕܪܓܐ ܕܚܡܝܡܘܬܐ، ܝܥܢܝ ܐܝܐ ܟܡܝܘܬܐ ܙܝܕ ܠܗ. ܐܝܓܗ ܙܝܕܐ ܐܝܐ ܟܡܝܘܬܐ، ܐܝܓܗ ܐܙܠ ܨܘܒܐ ܕܦܘܥܠܐ ܠܕܐܘܐ ܨܘܒܐ ܐܚܪܢܐ. ܕܐܘܐ ܨܘܒܐ ܐܚܪܢܐ ܩܕܡܝܐ ܙܝܕ ܣܘܪܗܒܐ ܩܕܡܝܐ. إذن ܙܝܕ ܠܗ ܣܘܪܗܒܐ ܩܕܡܝܐ، ܐܝܢܝ ܙܝܕ ܠܗ ܡܢܗ ܕܝܗ؟ ܩܢܛܪܢܬܐ ܕܐܢܐ ܦܠܝܛܐ. ܐܝܓܗ ܙܝܕ ܠܗ ܐܢܐ ܩܢܛܪܢܬܐ ܕܦܠܝܛܐ، ܡܘܕܝ ܟܝ ܒܪܐ ܒܝܗ؟ ܙܝܕ ܟܝ ܕܝܗ. ܕܝܠܢ ܙܝܕ ܟܝ ܕܝܗ. ܐܕܝܘܡ ܗܠ ܠܐܟܐ ܐܘܐ ܕܪܣܐ ܬܪܝ ܐܝܬܠܢܝ. ܟܠܗ ܘܦܪܩܠܢܝ ܡܢ ܕܐܘܐ ܕܪܣܐ ܬܪܝ ܕܐܬܚ ܚܙܚ ܕܪܣܐ ܬܠܬܐ ܡܘܕܝ ܫܩܠܚ ܓܘܗ.